ລາວໄທເຮົາຊິບໍ່ຖິ້ມກັນ. ລ່າສຸດ ພະລັງໂຊຊຽວຢູ່ປະເທດລາວລວມເປັນໜຶ່ງດຽວກັນ ສົມທົບໂອນເງິນໄດ້ 20 ລ້ານກີບ ພີ່ນ້ອງ ເພື່ອທີ່ຈະໄປຊ່ວຍເຫຼືອອຸທົກກະໄພນ້ຳຖ້ວມຢູ່ພາກໃຕ້ ສົງຂາ ຫາດໃຫຍ່ ປະເທດໄທ ໄດ້ 20 ລ້ານກີບແລ້ວ. ເຮົາອະສົມຄວນຊ່ວຍເຫຼືອເພິ່ນກັບຄືນບ້າງຫັ້ນນະ. ທີ່ຜ່ານມາທາງຄົນໄທຊ່ວຍເຫຼືອຄົນລາວມາໂດຍຕະຫຼອດຫັ້ນນະພີ່ນ້ອງ. ຄັ້ງນີ້ອະ ເຮົາສົມຄວນຊ່ວຍເຫຼືອເພິ່ນກັບບ້າງຫັ້ນນະພີ່ນ້ອງ. ເຖິງຊິເປັນເງິນອັນເລັກນ້ອຍ ແຕ່ມັນຄືນ້ຳໃຈຫັ້ນນະພີ່ນ້ອງ, ນ້ຳໃຈທີ່ເຮົາຢາກຊ່ວຍເພິ່ນກັບຫັ້ນນະ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ມື້ນີ້ບໍ່ໄດ້ໄປໃສເນາະພີ່ນ້ອງເນາະ, ຢູ່ເຮືອນເອົາລູກຄືເກົ່າເນາະພີ່ນ້ອງ. ວິຖີຊີວິດແມ່ລູກອ່ອນກະຊິປະມານນີ້ແຫຼະພີ່ນ້ອງຈ໋າ. ສ່ວນພໍ່ແພັດຕີ້ກະໄປເຮັດໜ້າທີ່ເກົ່າໜ້າທີ່ເດີມເພິ່ນເນາະພີ່ນ້ອງ, ກະຄືເປັນຫົວໜ້າຄອບຄົວເນາະ, ໄປຫາເງິນຫາທອງເນາະພີ່ນ້ອງເນາະ. ມື້ນີ້ເພິ່ນກະໄປຂຸດຂຸມຕັ້ງເສົາເຮືອນໃຫ້ເອື້ອຍເນາະພີ່ນ້ອງເນາະ. ເອື້ອຍສາວຫຼ້າກະຊິເຮັດເຮືອນເນາະພີ່ນ້ອງ, ກະຄືເປັນບ້ານຫຼັງທີເຈັດ ຄືສາວຫຼ້າເວົ້າຫັ້ນແຫຼະພີ່ນ້ອງ. ດຽວເປັນຮູບເປັນຮ່າງແລ້ວ ສາວຫຼ້າຊິມາອັບເດດໃຫ້ພີ່ນ້ອງເບິ່ງເດີ ວ່າຊິເປັນຮູບລັກສະນະແບບໃດເນາະພີ່ນ້ອງເນາະ. ສ່ວນຄົນນ້ອຍກະເຂົ້າໄປເບິ່ງກາຕູນຢູ່ດ້ານໃນເນາະພີ່ນ້ອງ. ແມ່ບອກວ່າ ອີ່ຫຼ້າເຂົ້າໄປເບິ່ງກາຕູນຖ້າແມ່ເດີ ແມ່ຊິຖ່າຍຄລິບຫາເງິນຊື້ນົມໃຫ້ອີ່ຫຼ້າເດີ. ເພິ່ນກະພະຍັກໜ້າເນາະພີ່ນ້ອງເນາະ, ແຕ່ກະທ່ຽວອອກມາຈອບແມ່ຕະຫຼອດພີ່ນ້ອງ, ຢ້ານແມ່ໄປປະເນາະພີ່ນ້ອງເນາະ. ສ່ວນແພັດຕີ້ກະໄປໂຮງຮຽນເດີພີ່ນ້ອງ. ໂອເຄພີ່ນ້ອງ, ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງລາວກັບໄທມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ໃຊ້ຄຳວ່າອີ່ມອົກອີ່ມໃຈເນາະພີ່ນ້ອງ, ກ່ຽວກັບສະຖານະການເຫດການນີ້ເນາະພີ່ນ້ອງເນາະ. ຄຳວ່າລາວກັບໄທເນີ້ຍ ຕັດກັນບໍ່ຂາດເນາະພີ່ນ້ອງເນາະ. ເປັນປະເທດບ້ານໃກ້ເຮືອນຄຽງ, ເປັນປະເທດບ້ານພີ່ເມືອງນ້ອງ ທີ່ເວົ້າຈາກັນແບບຮູ້ເລື່ອງທີ່ສຸດໃນເຂດນີ້ເນາະພີ່ນ້ອງເນາະ, ກໍຄືລາວກັບໄທເນາະພີ່ນ້ອງ. ແຮ່ງເປັນປະເທດລາວນີ້ໃຊ້ຄຳວ່າຕັດປະເທດໄທບໍ່ຂາດແນ່ນອນເນາະພີ່ນ້ອງເນາະ. ເປັນຫຍັງຄືໃຊ້ຄຳວ່າຕັດໄທບໍ່ຂາດ? ບໍ່ວ່າຊິເປັນແຮງງານ, ບໍ່ວ່າຊິເປັນສິນຄ້າຕ່າງໆນານາ, ກໍຄືນຳເຂົ້າຈາກປະເທດໄທເນາະພີ່ນ້ອງເນາະ. ຄົນລາວນິຍົມຂອງໄທ, ມັກຂອງໄທ, ຊື່ນຊອບຊື່ນຊົມໃນສິນຄ້າໄທເນາະພີ່ນ້ອງເນາະ. ຖ້າຫາກວ່າເປັນສິນຄ້າໄທນີ້ ຄົນລາວໃຫ້ການຍອມຮັບເນາະພີ່ນ້ອງເນາະ. ກໍເລີຍເຮັດໃຫ້ຄຳວ່າຕັດປະເທດໄທບໍ່ໄດ້ ກໍຄື ໜຶ່ງ ຄືໃນດ້ານສິນຄ້າເນາະ, ສອງ ກໍຄືໃນດ້ານແຮງງານເນາະພີ່ນ້ອງເນາະ. ຄົນລາວນີ້ໃຊ້ຄຳວ່າເຄິ່ງປະເທດເນາະພີ່ນ້ອງ. ເຂົ້າໄປເຮັດງານຢູ່ປະເທດໄທເປັນຫຼັກເນາະພີ່ນ້ອງເນາະ, ໄປເພິ່ງພາອາໄສປະເທດໄທເພື່ອທຳມາຫາກິນເນາະ, ໄປອາໄສເງິນບາດໄທເພື່ອດຳລົງຊີວິດຢູ່ໃນປະເທດລາວເນາະພີ່ນ້ອງ. ອັນນີ້ສາວຫຼ້າເວົ້າຄວາມຈິງເນາະພີ່ນ້ອງເນາະ, ເພາະວ່າປະເທດໄທເປັນປະເທດທີ່ໃຫ້ໂອກາດຄົນລາວເປັນອັນດັບໜຶ່ງເນາະພີ່ນ້ອງ, ເພາະເຮົາເວົ້າຈາກັນຮູ້ເລື່ອງເນາະພີ່ນ້ອງ. ເວລາເຂົ້າໄປເຮັດງານກໍຄ່ອນຂ້າງຊິເວົ້າຈາກັນງ່າຍເນາະພີ່ນ້ອງເນາະ. ຄົນລາວກໍນິຍົມເຂົ້າໄປເຮັດງານຢູ່ປະເທດໄທເປັນອັນດັບໜຶ່ງເນາະພີ່ນ້ອງ, ເພາະວ່າເວົ້າຈາກັນຮູ້ເລື່ອງ. ເຂົ້າໄປເຮັດງານຢູ່ປະເທດໄທ ການຢູ່ການກິນ ການໃຊ້ຊີວິດ ເຮົາບໍ່ຕ້ອງປັບອີ່ຫຍັງຫຼາຍເນາະພີ່ນ້ອງເນາະ. ການເວົ້າການຈາກໍບໍ່ຕ້ອງໃຊ້ລ່າມແປຫັ້ນນະພີ່ນ້ອງ, ແທບຊິເປັນພາສາດຽວກັນເນາະພີ່ນ້ອງເນາະ. ກໍເລີຍເຮັດໃຫ້ປະເທດລາວກັບປະເທດໄທນີ້ຫະ ຕັດກັນບໍ່ຂາດເນາະ, ໂດຍສະເພາະປະເທດລາວ ຄືຕັດປະເທດໄທບໍ່ຂາດເນາະພີ່ນ້ອງເນາະ. ໂອເຄພີ່ນ້ອງ, ຄືຢ່າງຊ່ວງນີ້ເນາະພີ່ນ້ອງເນາະ, ທາງຈັງຫວັດຫາດໃຫຍ່ຂອງປະເທດໄທກະເກີດອຸທົກກະໄພນ້ຳຖ້ວມເນາະພີ່ນ້ອງເນາະ, ກະໃຊ້ຄຳວ່າລຸນແຮງເນາະພີ່ນ້ອງ, ລຸນແຮງຫຼາຍກວ່າຫຼາຍໆປີທີ່ຜ່ານມາເນາະພີ່ນ້ອງ. ຄືຈັງຫວັດຫາດໃຫຍ່ຂອງປະເທດໄທນີ້ກະໃຊ້ຄຳວ່າຊ່ວງນີ້ເປັນຊ່ວງລະດູຝົນເນາະພີ່ນ້ອງເນາະ. ຖ້າຫາກວ່າເປັນພາກອື່ນກໍຊິເປັນລະດູໜາວເນາະພີ່ນ້ອງ, ຄືຢ່າງພາກອີສານ ຄືຢ່າງພາກເໜືອກໍເປັນຊ່ວງລະດູໜາວເນາະພີ່ນ້ອງ, ແຕ່ວ່າທາງພາກໃຕ້ຂອງປະເທດໄທອະ ເປັນຊ່ວງລະດູຝົນເນາະພີ່ນ້ອງ. ກໍເກີດການຝົນຕົກ ແລ້ວກໍນ້ຳຖ້ວມຢູ່ໃນຈັງຫວັດຫາດໃຫຍ່ເນາະພີ່ນ້ອງ, ກໍຄ່ອນຂ້າງຊິໜັກເນາະພີ່ນ້ອງ. ສາວຫຼ້າກໍເປັນຄົນໜຶ່ງທີ່ຕິດຕາມຂ່າວເນາະພີ່ນ້ອງເນາະ. ບ້ານເຮືອນປະຊາຊົນນີ້ກໍແບບຈົມຢູ່ໃຕ້ນ້ຳພຸ້ນແຫຼະພີ່ນ້ອງ. ປະຊາຊົນກໍໃຊ້ຄຳວ່າຫຼາຍລ້ານຄົນໄດ້ຮັບການເດືອດຮ້ອນເນາະພີ່ນ້ອງເນາະ. ສາວຫຼ້າກໍໃນຖານະຄົນລາວເນາະ ກໍຂໍສົ່ງກຳລັງແຮງໃຈໄປໃຫ້ພີ່ນ້ອງໄທທຸກຄົນ, ຂໍໃຫ້ພີ່ນ້ອງຊາວຫາດໃຫຍ່ທຸກຄົນຢູ່ລອດປອດໄພເນາະ, ລວມທັງເຈົ້າໜ້າທີ່ມູນນິທິຕ່າງໆ ທີ່ເຂົ້າໄປຊ່ວຍເຫຼືອປະຊາຊົນ ກໍຂໍໃຫ້ ເຂົາເຈົ້າຢູ່ລອດປອດໄພເນາະພີ່ນ້ອງ. ຄືຢ່າງມື້ນີ້ສາວຫຼ້າກໍຢາກມາເວົ້າເລື່ອງລາວກ່ຽວກັບປະເທດລາວ ທີ່ມີນ້ຳໃຈຕໍ່ປະເທດໄທເນາະພີ່ນ້ອງເນາະ. ສາວຫຼ້າຈຶ່ງໃຊ້ຄຳວ່າດີໃຈເນາະ ໄດ້ເຫັນຂ່າວນີ້ ໄດ້ເຫັນເລື່ອງລາວນີ້ ສາວຫຼ້າແບບດີໃຈຫັ້ນນະພີ່ນ້ອງ. ເພາະວ່າທີ່ຜ່ານມາຫັ້ນນະ ບໍ່ວ່າຊິເກີດບັນຫາອີ່ຫຍັງຢູ່ໃນປະເທດລາວ ບໍ່ວ່າຊິເປັນຝົນຕົກ ໄຟປ່າ ນ້ຳຖ້ວມຕ່າງໆນານາເນາະ ຄົນທີ່ຍື່ນມືເຂົ້າມາຊ່ວຍປະເທດລາວເປັນຄົນແລກກໍຄືປະເທດໄທເນາະ ກໍຄືພີ່ນ້ອງໄທ ເຂົາເຈົ້າມາຊ່ອຍປະເທດລາວເປັນຄົນແລກເນາະ. ເຂົາເຈົ້າຊ່ວຍເຫຼືອປະເທດລາວໂດຍທີ່ບໍ່ຕ້ອງຫວັງຜົນຕອບແທນຫຍັງຫັ້ນນະພີ່ນ້ອງ ເຂົາເຈົ້າຊ່ວຍເຫຼືອຈາກໃຈເນາະພີ່ນ້ອງເນາະ. ທີ່ຜ່ານມາສາວຫຼ້າກະເຫັນຂ່າວ ຮັບຮູ້ມາໂດຍຕະຫຼອດວ່າ ຄົນທີ່ຍື່ນມືເຂົ້າມາຊ່ວຍຄົນລາວເປັນຄົນແລກກໍຄືພີ່ນ້ອງໄທຫັ້ນນະພີ່ນ້ອງ. ໃນຂະນະ ນະຕອນນີ້ ພີ່ນ້ອງໄທ ຄົນໄທກຳລັງມີອຸທົກກະໄພຫັ້ນນະພີ່ນ້ອງ. ຄືຢ່າງມີທາງໂຊຊຽວລາວ ເຂົາເຈົ້າກະລະດົມທຶນເພື່ອຊິໄປຊ່ວຍເຫຼືອທາງພີ່ນ້ອງໄທເນາະ ທາງຈັງຫວັດຫາດໃຫຍ່ຂອງປະເທດໄທຫັ້ນນະພີ່ນ້ອງ. ສາວຫຼ້າເຫັນແລ້ວ ສາວຫຼ້າແບບໂຄດດີໃຈເດ້ພີ່ນ້ອງ ແບບອີ່ມອົກອີ່ມໃຈຫັ້ນນະ ແບບເຮົາອະສົມຄວນຊ່ວຍເຫຼືອເພິ່ນກັບຄືນບ້າງຫັ້ນນະ. ທີ່ຜ່ານມາທາງຄົນໄທຊ່ວຍເຫຼືອຄົນລາວມາໂດຍຕະຫຼອດຫັ້ນນະພີ່ນ້ອງ. ຄັ້ງນີ້ອະ ເຮົາສົມຄວນຊ່ວຍເຫຼືອເພິ່ນກັບບ້າງຫັ້ນນະພີ່ນ້ອງ ເຖິງຊິເປັນເງິນອັນເລັກໜ້ອຍ ແຕ່ມັນຄືນ້ຳໃຈຫັ້ນນະພີ່ນ້ອງ ນ້ຳໃຈທີ່ເຮົາຢາກຊ່ວຍເພິ່ນກັບຫັ້ນນະ. ມັນເຮັດໃຫ້ເຫັນວ່າເຮົາກໍມີນ້ຳໃຈຢາກຊ່ວຍເຫຼືອເພິ່ນເນາະພີ່ນ້ອງ ເຮົາກໍມີຄວາມຄິດຢາກຕອບແທນເພິ່ນຫັ້ນນະພີ່ນ້ອງ. ຄືຢ່າງສາວຫຼ້າເບິ່ງຢູ່ໃນຂ່າວເນາະ ນ້ອງວິນ ວິນລຽມເນາະພີ່ນ້ອງ ເພິ່ນກະບໍລິຈາກໄປ 1 ລ້ານບາດເນາະພີ່ນ້ອງ. ບອກເລີຍວ່ານ້ອງວິນ ວິນລຽມນີ້ຫາ ເປັນຄົນທີ່ແບບວ່າໜ້າເອົາເປັນແບບຢ່າງທີ່ສຸດນະ ເປັນແບບຢ່າງທີ່ດີໃຫ້ກັບຄົນລາວທັງປະເທດເນາະພີ່ນ້ອງ. ການທີ່ແບບວ່າຊ່ວຍເຫຼືອໂດຍທີ່ບໍ່ຢາກຫວັງຜົນຕອບແທນຫຍັງຫັ້ນນະພີ່ນ້ອງ ແບບວ່າມີບັນຫາຫຍັງສາມາດຊ່ວຍເຫຼືອໄດ້ ຄືຊ່ວຍເຫຼືອເລີຍຫັ້ນນະ ໂດຍທີ່ບໍ່ຄິດຫຍັງ. ຄືຢ່າງນ້ອງວິນ ວິນລຽມນີ້ກໍບອກເລີຍ ເປັນແບບຢ່າງທີ່ດີທີ່ສຸດເນາະພີ່ນ້ອງເນາະ. ຄົນໃດທີ່ເດີນຕາມນ້ອງວິນຫັ້ນນະ ໃຫ້ເອົານ້ອງວິນເປັນແບບຢ່າງ ໃຫ້ຮູ້ຈັກຄຳວ່າໃຫ້ ແລ້ວກໍໃຫ້ຮູ້ຈັກຄຳວ່າຕອບແທນບຸນຄຸນເນາະພີ່ນ້ອງ. ບອກເລີຍວ່າຊີວິດນີ້ບໍ່ເຄີຍຕົກຕ່ຳເນາະພີ່ນ້ອງເນາະ. ແລ້ວກໍກຸ່ມຢູທູບເບີເນາະພີ່ນ້ອງ ທີ່ເຮັດງານຢູ່ປະເທດໄທ ເປັນຄົນລາວໄປເຮັດງານຢູ່ປະເທດໄທ ແລ້ວກໍສ້າງຊ່ອງຢູທູບມາຫັ້ນນະພີ່ນ້ອງ. ເຂົາເຈົ້າກໍມີຈິດໃຈອັນຢາກຊ່ວຍຫັ້ນນະ ເຂົາເຈົ້າກໍລະດົມທຶນກັນຫັ້ນນະ ຢູທູບເບີແຮງງານລາວໃນໄທຫັ້ນນະ. ຄືຢ່າງສາວຫຼ້າກໍຂໍອະນຸຍາດເອີ່ຍຊື່ຊ່ອງເນາະ ກໍຄືຢ່າງຊ່ອງບ່າວຕົ້ນ Channel ຊ່ອງບ່າວແຈັບ ແລ້ວກະຊ່ອງບ່າວຕູ້ ແລ້ວກະຊ່ອງບ່າວໂບ້ ແລ້ວກະຊ່ອງບ່າວເຕີຍພົນເນາະ. ເຂົາເຈົ້າກະລະດົມທຶນກັນເພື່ອຈະໄປຊື້ສິ່ງຂອງ ແລ້ວກະສົ່ງໄປຊ່ວຍເຫຼືອທາງພີ່ນ້ອງຊາວຫາດໃຫຍ່ເນາະ. ແລ້ວກະອີກຫຼາຍໆຄົນທີ່ເຂົາເຈົ້າມີຈິດໃຈທີ່ດີຫັ້ນນະພີ່ນ້ອງ ຢາກຊ່ວຍເຫຼືອເນາະ. ສາວຫຼ້າບອກເລີຍນະວ່າຄົນກຸ່ມນີ້ອະ ເປັນໜ້າເປັນຕາໃຫ້ກັບປະເທດລາວເດ້ ບອກຕາມຕົງເນາະ. ເຮັດງານຢູ່ໄທ ແຕ່ເຂົາເຈົ້າກໍບໍ່ເຄີຍລືມໃນບຸນຄຸນຂອງປະເທດໄທເນາະພີ່ນ້ອງເນາະ. ຄືຢ່າງພະລັງໂຊຊຽວຢູ່ຝັ່ງລາວກໍລະດົມທຶນກັນຫັ້ນນະພີ່ນ້ອງ ໄດ້ເງິນ 20 ລ້ານກີບ ເພື່ອຊິໄປຊື້ຂອງ ແລ້ວກໍສົ່ງໄປຊ່ວຍເຫຼືອໃຫ້ພີ່ນ້ອງທາງຝັ່ງໄທຫັ້ນນະ. ສາວຫຼ້າເຫັນແລ້ວ ສາວຫຼ້າແບບອີ່ມເອມ ແບບມີຄວາມສຸກຫັ້ນນະພີ່ນ້ອງ ແບບວ່າເຮົາກໍສົມຄວນຊ່ວຍເຫຼືອເພິ່ນກັບບ້າງຫັ້ນນະພີ່ນ້ອງ. ເຖິງຊິເປັນເງິນອັນເລັກໜ້ອຍ ແຕ່ມັນຄືນ້ຳໃຈ ຄືສາວຫຼ້າເວົ້າຫັ້ນແຫຼະພີ່ນ້ອງ. ໂອເຄພີ່ນ້ອງ ສາວຫຼ້າກໍມີຄລິບມາໃຫ້ພີ່ນ້ອງເບິ່ງເນາະ. ບອກເລີຍວ່າເບິ່ງແລ້ວແບບຫົວໃຈຟູນະ ອົບອຸ່ນຫົວໃຈເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບນຳກັນເດີ. ສາວຫຼ້າກໍຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດມານຳສະເໜີເລື່ອງລາວດີໆນີ້ຕໍ່ເນາະພີ່ນ້ອງເນາະ. ກ່ອນໄປເບິ່ງຄລິບພີ່ນ້ອງ ສາວຫຼ້າຂໍອ່ານໂພສໃຫ້ພີ່ນ້ອງຟັງກ່ອນເດີ. ຍາມບ້ານເມືອງເຮົາມີວິກິດ ຕອນເຂື່ອນແຕກ ເພິ່ນກະຫຼັ່ງໄຫຼກັນມາຊ່ວຍ ລະເຮົາຊິນັ່ງເບິ່ງລ້າໆ ບໍ່ຊ່ວຍເຫຼືອຫຍັງ ໄດ້ຊ່ວຍໜ້ອຍໜຶ່ງກະຍັງດີ. ໜ່ວຍງານພວກເຮົາຈະເປັນຕົວແທນຂອງລາວໄປຈັງຫວັດຫາດໃຫຍ່ໃນຄັ້ງນີ້. ຂໍໃຫ້ທຸກຄົນບໍລິຈາກກັນເຂົ້າມາຫຼາຍໆເດີ. ຫາດໃຫຍ່ ເຊຟຫາດໃຫຍ່ເນາະພີ່ນ້ອງ. ໂອ້ຍ ໃຈຟູພີ່ນ້ອງຈ໋າ. ວິນ ວິລລຽມ ช่วยเหลือน้ำท่วมทันที หลังเห็นพี่เปิ้ลร่ำไห้เกินกำลัง เราไม่สามารถ ไปไม่ได้ ช่วยได้ ຈຶ່ງຕັດສິນໃຈຈັດຊື້ຂອງສົ່ງດ່ວນໃຫ້ພີ່ເປີ້ນທັນທີ 1 ລ້ານບາດ ເພື່ອຮ່ວມສົ່ງກຳລັງໃຈໃຫ້ພີ່ນ້ອງຫາດໃຫຍ່. ຕອນນີ້ຄືນອນໄມ່ຫຼັບເລີຍ ດຽວພຸ່ງນີ້ວິນໂອນໃຫ້ລ້ານໜຶ່ງນະຄັບ ພີ່ນ້ອງຊາວຫາດໃຫຍ່ທຸກຄົນ ວິນຂໍເປັນກຳລັງໃຈໃຫ້ນະຄັບ. ເນື່ອງຈາກປະລິມານນ້ຳທີ່ສູງເຂົ້າຂັ້ນວິກິດ, ພາບ ແລະ ສຽງຂໍຄວາມຊ່ວຍເຫຼືອນີ້ອາດຍັງໄມ່ດັງເຖິງຫູນາຍົກໜູ, ແຕ່ຢ່າງນ້ອຍກໍດັງເຖິງຄົນທັງປະເທດ ເມື່ອວິນ ວິລລຽມ King of Live ທີ່ຕິດຕາມຂ່າວສານຢ່າງໃກ້ຊິດ ຈົນເຈົ້າຕົວເຖິງກັບນອນໄມ່ຫຼັບ, ເຫັນພາບການທຳງານໜັກ ແລະ ຄວາມທຸກຮ້ອນຂອງປະຊາຊົນ ຈຶ່ງຕັດສິນໃຈໂອນເງິນໃຫ້ພີ່ເປີ້ນທັນທີ 1 ລ້ານບາດ. ດຽວພຸ່ງນີ້ວິນໂອນໃຫ້ລ້ານໜຶ່ງນະຄັບ ພີ່ນ້ອງຊາວຫາດໃຫຍ່ທຸກ ແລ້ວດຽວວິນຈະກະຈັດກະຈາຍນະຄັບພີ່ ຊ່ວຍກັນເຕັມທີ່. ການບໍລິຈາກຄັ້ງນີ້ຖືເປັນນ້ຳໃຈໃຫ້ພີ່ນ້ອງຊາວຫາດໃຫຍ່ ແລະ ຕອກຢ້ຳເຖິງນ້ຳໃຈຄົນໄທທີ່ໄມ່ທອດຖິ້ມກັນໃນຍາມວິກິດ. ຫຼາຍຄົນເຫັນແລ້ວກໍພາກັນເຂົ້າມາຊື່ນຊົມ ແລະ ຂອບຄຸນພີ່ວິນມາກໆ ທີ່ໄມ່ທອດຖິ້ມຄົນໄທ. 1 ລ້ານເປັນເງິນໄທກໍວ່າເຍີະແລ້ວ, ແຕ່ຫາກເປັນເງິນລາວຄືເຍີະກວ່າຫຼາຍເທົ່າ. ແຕ່ພີ່ວິນກໍໂອນໃຫ້ທັນທີແບບໄມ່ຄິດເສຍດາຍ, ເພາະຢາກເປັນສ່ວນໜຶ່ງໃນການຊ່ວຍເຫຼືອຊາວບ້ານ. ກໍເປັນອະໄລທີ່ທັດໃຈຄົນດູມາກໆ. ລາວໄທເຮົາຊິບໍ່ຖິ້ມກັນ, ລ່າສຸດພະລັງໂຊຊຽວຢູ່ປະເທດລາວລວມເປັນໜຶ່ງດຽວກັນ ສົມທົບໂອນເງິນໄດ້ 20 ລ້ານກີບ ພີ່ນ້ອງ, ເພື່ອທີ່ຈະໄປຊ່ວຍເຫຼືອອຸທົກກະໄພນ້ຳຖ້ວມຢູ່ພາກໃຕ້ ສົງຂາ ຫາດໃຫຍ່ ປະເທດໄທ ໄດ້ 20 ລ້ານກີບແລ້ວ. ຄືອຸທົກກະໄພນ້ຳຖ້ວມຢູ່ປະເທດໄທໃນຄັ້ງນີ້ ເຮັດໃຫ້ຄົນລາວໄດ້ນຶກເຖິງໃນອະດີດຕອນທີ່ນ້ຳຖ້ວມຢູ່ພາກໃຕ້ຂອງລາວເນາະ, ແລ້ວປະເທດແລກໆທີ່ຍື່ນມືເຂົ້າມາຊ່ວຍເຫຼືອນັ້ນກໍຄືປະເທດໄທ. ແລ້ວຄົນລາວກໍເລີຍນຶກເຖິງຢາກຈະຕອບແທນບຸນຄຸນຄັ້ງກ່ອນເນາະ, ເຮັດໃຫ້ຄົນລາວເຮົາແບບເບິ່ງຂ່າວ ເຫັນຂ່າວແລ້ວ ຈະທົນເບິ່ງຊື່ໆບໍ່ໄດ້ເນາະ, ກໍເລີຍເກີດການຮ່ວມມືເປັນໜຶ່ງດຽວກັນ ເພື່ອທີ່ຈະໂອນເງິນສົມທົບຊ່ວຍເຫຼືອນ້ຳຖ້ວມຢູ່ປະເທດໄທ. ໂຫ ພີ່ນ້ອງ ບ້ານພີ່ເມືອງນ້ອງເນາະ, ລາວໄທເຮົາຊິບໍ່ຖິ້ມກັນ. ຂ້ອຍນີ້ເຫັນຢູ່ໃນໂຊຊຽວຢູ່ລາວແລ້ວ ຮູ້ສຶກແບບຕື່ນຕັນເນາະ ພີ່ນ້ອງເນາະ, ແບບຄົນລາວຄົນໄທເຮົາແບບເປັນບ້ານພີ່ເມືອງນ້ອງແລ້ວ ເຮົາຈະບໍ່ຖິ້ມກັນ ໂດຍທີ່ຈະໃຫ້ແບບປະເທດໃດປະເທດໜຶ່ງລຳບາກຢູ່ຝ່າຍດຽວບໍ່ໄດ້ເນາະ. ຕອນທີ່ຢູ່ປະເທດລາວເຮົາລຳບາກ ພີ່ນ້ອງຝັ່ງໄທໃຫ້ການຊ່ວຍເຫຼືອແບບຫຼັ່ງຫຼາຍແຮງເນາະ, ຫຼັ່ງຫຼາຍເຂົ້າມາຊ່ວຍເຫຼືອຢູ່ລາວຫຼາຍແຮງ. ແລ້ວຕອນນີ້ຢູ່ໄທເອງນ້ຳຖ້ວມເນາະ, ຄົນລາວເອງກະທົນເບິ່ງທົນເຫັນຊື່ໆບໍ່ໄດ້ເນາະ, ກະເລີຍຕ້ອງສົມທົບກັນ ພີ່ນ້ອງ ຊ່ວຍເຫຼືອກັນເນາະ. ເຮົາຈະເຫັນແບບ ຄົນເຮົາເນາະ ຈະເຫັນວ່າປະເທດໃດທີ່ຈິງໃຈກັບເຮົາ ກັບຕອນທີ່ປະເທດເຮົາລຳບາກແລ້ວໄດ້ຮັບຜົນກະທົບນີ້ແຫຼະພີ່ນ້ອງ, ຈະໄດ້ເຫັນໃຈຄົນເຮົາກັບຕອນນີ້ແຫຼະເນາະ. ຢ່າລືມໄປສົມທົບກັນຫຼາຍໆເນາະ, ສຳລັບໃຜທີ່ຢາກສົມທົບໂອນເງິນໄປຊ່ອຍນ້ຳຖ້ວມຢູ່ຝັ່ງໄທເນາະ, ຢູ່ເພຈເອື້ອຍລາວເດີ. ໃຈຟູເນາະພີ່ນ້ອງ, ແບບໄດ້ຍິນແບບນີ້ແລ້ວ ສາວຫຼ້າກໍໃນຖານະທີ່ເປັນລາວເນາະ ແບບໃຈຟູຫັ້ນນະ, ແບບດີໃຈຫັ້ນນະພີ່ນ້ອງ, ແບບຄົນລາວກໍແບບວ່າມີຈິດໃຈອັນທີ່ດີຫັ້ນນະ, ແບບວ່າເປັນແບບຢ່າງທີ່ດີໃຫ້ກັບຄົນລາວດ້ວຍກັນເນາະພີ່ນ້ອງ. ເຮົາຕ້ອງຮູ້ຈັກຄຳວ່າຊ່ວຍເຫຼືອ, ເຮົາຕ້ອງຮູ້ຈັກຄຳວ່າຕອບແທນບຸນຄຸນເນາະພີ່ນ້ອງເນາະ. ເຮົາເຊິ່ງມີຄວາມສຸກຫັ້ນນະພີ່ນ້ອງ, ຄືຢ່າງສາວຫຼ້ານີ້ນະ ເຫັນແບບນີ້ບອກເລີຍວ່າໂຄດມີຄວາມສຸກເດ້ພີ່ນ້ອງ. ແບບວ່າມັນຄືຄວາມສຳພັນທີ່ດີຕໍ່ໄປອີກຍາວເນາະພີ່ນ້ອງເນາະ, ຕ່າງຝ່າຍກໍຕ່າງຊ່ວຍເຫຼືອເຊິ່ງກັນແລະກັນຫັ້ນນະພີ່ນ້ອງ. ໃນສິ່ງທີ່ເຮົາຊ່ວຍເຫຼືອເພິ່ນໄປຫັ້ນນະ ມັນເປັນເສດສ່ຽວແຄ່ນິດດຽວເນາະພີ່ນ້ອງເນາະ, ຖ້າຫາກວ່າໄປປຽບກັບສິ່ງທີ່ເພິ່ນຊ່ວຍເຫຼືອເຮົາທີ່ຜ່ານມາ ແບບວ່າມັນປຽບທຽບກັນບໍ່ໄດ້ນະພີ່ນ້ອງ, ເພາະວ່າທັງຄົນໄທ ທັງພີ່ນ້ອງໄທອະ ຊ່ວຍເຫຼືອຄົນລາວນີ້ແບບມາກມາຍມະຫາສານຫັ້ນນະພີ່ນ້ອງ. ແຕ່ຢ່າງໜ້ອຍເຮົາກໍເລີ່ມໃນສິ່ງທີ່ຢາກຊ່ວຍເຫຼືອຄົນອື່ນ, ເລີ່ມໃນສິ່ງທີ່ວ່າຢາກຕອບແທນຄົນອື່ນເນາະພີ່ນ້ອງ, ມັນຄືສິ່ງທີ່ດີເນາະພີ່ນ້ອງ. ສິ່ງທີ່ຕາມມາກໍຄືລອຍຍິ້ມຂອງຄົນສອງປະເທດເນາະພີ່ນ້ອງ, ແບບວ່າແຮ່ງຊິຮັກໝັ້ນກົມກຽວກັນໄປຫຼາຍກວ່ານີ້ຫັ້ນນະພີ່ນ້ອງ. ແບບໃນດ້ານປະຊາຊົນນຳກັນ ແຮ່ງຊິແບບເຫັນຄວາມດີເຊິ່ງກັນແລະກັນຕໍ່ໄປອີກຍາວເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ສຳລັບສາວຫຼ້າກະ ເຖິງບໍ່ມີເງິນຊິຊ່ວຍເຫຼືອເນາະ, ສາວຫຼ້າກໍຂໍສົ່ງກຳລັງແຮງໃຈໃຫ້ພີ່ນ້ອງຊາວຫາດໃຫຍ່ທຸກຄົນ, ລວມທັງເຈົ້າໜ້າທີ່ທີ່ເຂົ້າໄປຊ່ວຍເຫຼືອທັງຊາວບ້ານ, ຂໍໃຫ້ທຸກຄົນປອດໄພເນາະພີ່ນ້ອງເນາະ, ຂໍໃຫ້ຜ່ານວິກິດຄັ້ງນີ້ໄປໄວໆເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ, ສະຫວັດດີຄ່ະ.